መጽሐፈ ነገሥት ቀዳማዊ ምዕራፍ 3። ወዝክቱሰ ወልድ ሳሙኤል ሀለወ ይትለአክ ለእግዚአብሔር ቅድመ ኤሊ ካህን ወክቡር ውእቱ ቃለ እግዚአብሔር በእማንቱ መዋዕል ወአልቦ ራእይ ዘይከውን። ወእምዝ በይእቲ ዕለት እንዘ ይነውም ኤሊ በውስተ መካኑ ወአዕይንቲሁኒ አኀዛ ይክብዳ ወኢይክል ርእየ። ወማኅቶተ እግዚአብሔርኒ ዓዲ ኢያሠነዩ ለአብይቶ ወሳሙኤልሰ ይነውም ውስተ ቤተ መቅደስ ኀበ ታቦተ እግዚአብሔር። ወጸውዖ እግዚአብሔር ለሳሙኤል ወይቤሎ ሳሙኤል ሳሙኤል። ወይቤ ነየ አነ። ወሮጸ ኀበ ኤሊ ወይቤሎ ነየ አነ መጻእኩ እስመ ጸዋዕከኒ። ወይቤሎ ኤሊ ኢጸዋዕኩከ ግባእ ስክብ። ወሖረ ወሰከበ። ወደገመ ዓዲ እግዚአብሔር ጸውዖቶ ለሳሙኤል ወይቤሎ ሳሙኤል ሳሙኤል። ወተንሥአ ሳሙኤል ወሖረ ኀበ ኤሊ ዳግመ ወይቤሎ ነየ መጻእኩ እስመ ጸዋዕከኒ። ወይቤሎ ኢጸዋዕኩከ ግባእ ስክብ። ወሳሙኤልሰ ዓዲሁ ኢያእመሮ ለእግዚአብሔር እምቅድመ ዝ ወኢተከሥተ ሎቱ ቃለ እግዚአብሔር። ወጸውዖ ዓዲ እግዚአብሔር በሣልስ ለሳሙኤል ወተንሥአ ወሖረ ኀበ ኤሊ ወይቤሎ ነየ መጻእኩ እስመ ጸዋዕከኒ። ወሐለየ ኤሊ ከመ እግዚአብሔር ጸውዖ ለውእቱ ወልድ ወይቤሎ ግባእ ወስክብ ወልድየ ወለእመቦ ዘጸውዐከ በሎ በል እግዚእየ እስመ ይሰምዐከ ገብርከ። ወሖረ ሳሙኤል ወሰከበ ውስተ መካኑ። ወመጽአ እግዚአብሔር ወቆመ ቅድሜሁ ወጸውዖ ከመ ቀዳሚ ወይቤሎ ሳሙኤል በል እግዚእየ እስመ ይሰምዐከ ገብርከ። ወይቤሎ እግዚአብሔር ለሳሙኤል ናሁ አነ እገብር ቃልየ ዘነበብኩ ላዕለ እስራኤል ከመ ኵሉ ዘሰምዖ የአኀዝ ክልኤሆን እዘኒሁ። ወበይእቲ ዕለት አቀውም ኵሎ ዘነበብኩ ላዕለ ኤሊ ወላዕለ ቤቱ እእኅዝኒ ወእፌጽምኒ። ወአይዳዕክዎ ከመ እትቤቀሎ አነ ለቤቱ ለዓለም በኃጢአተ ደቂቁ እስመ አሕሠሙ ላዕለ እግዚአብሔር ደቂቁ ወኢገሠጾሙ። ወበእንተ ዝንቱ ከመዝ መሐልኩ ለልየ ከመ ኢይደመሰስ ኃጢአተ ቤቱ ለኤሊ ኢበዕጣን ወኢበመሥዋዕት እስከ ለዓለም። ወእምዝ ሰከበ ሳሙኤል እስከ ይጸብሕ ወነቅሀ በጽባሕ ወአርኀወ ኆኅተ ቤተ እግዚአብሔር። ወፈርሀ ሳሙኤል አይድዖቶ ለኤሊ ዘአስተርአዮ እግዚአብሔር። ወጸውዖ ኤሊ ለሳሙኤል ወይቤሎ ወልድየ ሳሙኤል። ወይቤሎ ሳሙኤል ነየ አነ። ወይቤሎ ምንትኑ ነገሩ ዘነገረከ ኢትኅባእ እምኔየ ከመዝ ለይረሲከ እግዚአብሔር ወከመዝ ለትምጻእከ ለእመ ኀባእከ እምኔየ ቃለ እምኵሉ ዘነገረከ ወዘሰማዕከ። ወአይድዖ ሳሙኤል ለኤሊ ኵሎ ዘነገሮ ወአልቦ ዘኀብአ እምኔሁ። ወይቤ ኤሊ ለይግበር እግዚአብሔር ኵሎ ዘአደሞ ሎቱ። ወዐብየ ሳሙኤል ወሀሎ እግዚአብሔር ምስሌሁ ወአልቦ ዘወድቀ እምኵሉ ቃሉ ውስተ ምድር። ወአእመሩ ኵሉ እስራኤል እምዳን እስከ ቤርሳቤህ፣ በተጣይም የሚያደርጉ አሉ ቤርሳቤህን፣ ከመ መሃይምን ሳሙኤል ወነቢዩ ለእግዚአብሔር። ወደገመ እግዚአብሔር አይድዖቶ ወአስተርአዮ ከመ አስተርአዮ እግዚአብሔር ለሳሙኤል። ወተአመነ ሳሙኤል ከዊነ ነቢዩ ለእግዚአብሔር በውስተ ኵሉ እስራኤል እምአጽናፈ ምድር እስከ አጽናፊሃ። ወልህቀ ኤሊ ጥቀ። ወደቂቁሰ ሖሩ ሐዊረ በፍኖት እኪት ቅድመ እግዚአብሔር።